መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። እት አቅሊም ግብለት በርናምጅ ዒድ ሕርየት እስክ 25 ማዮ ክምሰል አተላለ ተሐበረ። ዲብ ባጽዕ መናሰበት ዒድ ሕርየት እግል ደራሰ ወዴሽ ሰሚናራት ገብአ። 12 መሀረጃን ደረሰ ኩልያት ዲብ ማይ ነፍሒ ትከሰተ። ምን አክባር ካርጅ ህዬ፣ ቡርኪና ፋሶ ወሩስያ ዕላቀተን ትትወሰዕ ህሌት። ሙነዘመት ኦፔክ ዐቦት እቅትሳዳ ለሀጎገ ክምሰል ሀለ ተሐበረ። ግብለት አፍሪቅያ ምስል አሜሪከ ለህሌት እግለ ኢመፋሀመት ሐል እግል ትርከብ መባደረት ክምሰል ነስእ ሐበረት። ምነ አርእስ አክባር፣ ተፋሲል አክባር። እት አቅሊም ግብለት መርበይና ደርዕና እት ሐንተ ለትብል ስቅራት እብ ደረጀት አቅሊም፣ ዲብ ምዴርያት ወእዳራት ደዋይሕ ለገብእ በራምጅ 34ይት ሰነት ዒድ ሕርየት እስክ 25 ማዮ ክምሰል ለአተላሌ ሕቡር ሀላ። ካትብ ለጅነት ዐያድ አቅሊም አሰይድ ግርማይ ገብሩ እግል ኤሪና እተ ሀበየ ሐብሬ፣ ለበራምጅ ዕፌ ሸዋሬዕ፣ አፍላም ሰውረት ወወሳይቂ፣ ፍንጌ 12 ምዴርያት ለገብእ ጅግረ አሽዓር፣ ጅግረ ማዕሉማት ዓም፣ ረስም፣ ዕፌ ዓዳት ፍረቅ፣ ዓዳት ቅዋት ድፋዕ፣ ክምሰልሁመ ወራታት ዓዳት አጀኒት ወደራሳ ለከምከመ ክምሰልቱ ትሸርሐ። እምበል እሊ፣ በርናምጅ ሰዓይ ሕበር ወዲብ ደውለት ለህለው አትሌታት ለሻርኮ ዲቡ፣ ብድረ ሰር ማራቶን ወዲብ መዲነት ደቀምሐሬ ክምሰልሁመ፣ ዲብ አግዳ ሸዋርዕ መዲነት መንደፈራ ለገብእ ዕፌ ፈን ናይ አባይ ወገዳይም ፈናኔን ክም ክፋል ናይለ በርናምጅ ክምሰልቱ ሐበረ። እት ዮም 22 ማዮ እብ ደረጀት አቅሊም ዲብ ስታድ መንደፈራ ለገብእ ዒድ ህዬ፣ 250 ሸባብ ለሻርኮ ዲቡ በራምጅ ፈን ክምሰልሁመ፣ ዲብ ቻይና ለደርሰው አንፋር ስስዒት ሰርከስ ለዳለ ዕፌ ወበራምጅ ብዕድ ክምሰል ልትቀደም እብ ተውሳክ ሕቡር ህላ። እት ደንጎበ፣ አሰይድ ግርማይ፣ ዲብ 12 ምዴርያት ዳሳት ሙጅተማዕ፣ ወራታት ርያደት፣ በራምጅ ዓዳት ወብዕድ ለከምከመ በራምጅ ክምሰል ገብእ እንደ ሐበረ፣ ምን 23 እስክ 25 ማዮ እዳራት ዳሳት ሙጅተማዕ እግል ሊደያ ክምሰልቱ ወደሐ። እብ መናሰበት 34ይት ሰነት ዒድ ሕርየት ዲብ ተእሪክ መጋብሀት ሸዐብ ኤሪትርያ ወጀራይም አባይ ለረከዘ ሰምናራት ምን 11 እስክ 13 ማዮ ዲብ ባጽዕ እግል ደረሰ ወአንፋር ቅዋት ድፋዕ ኤሪትርያ ገብአ። ነፈር ምግባይ መክተብ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ስምኦን ወልደሚካኤል እለ ቀደመዩ ሸሬሕ፣ ሸዐብ ኤሪትርያ ዲበ ሐልፈ ሐድ ኦሮት ዘመን እብ ዓመት ምን ክፍለት ሰላሳታት ወደንጎበ ሰብዓታት፣ ስሳታት ወሰብዓታት ህዬ እብ ፍንቱይ ኤሪትርያ አርዳ ምን ኢገብእ ሸዐባ ኢለትሐዜና፣ እተ ክምሰልሁ እግል ልብዴ ወሕበር ህዬ ወዐሳ እግል ልብዴ እብ ሕበር በሐርና ንጽፍ እባ ትብል ፈልሰፈት ጀራይም ብዙሕ ክምሰል ናይለ እሊ ላኪን ዝያድ እግል ልሕጠር ወዲብ ንዳሉ እግል ልስበት ምነ ደረከዩ አስባብ ክምሰል ዐለ አብርሀ። ፈድል ሰባተት፣ ፋዛዓት፣ መትነዛም ትሩድ ወወተሐድ ሸዐብ ወምናድሊን ለክቡድ ሓላት እብ ዐውቴ እግል ልትሐለፍ ክምሰል ቀድረ እንደ ሸርሐ፣ ምን ለሐልፈ ሐምስ ሰነታት ክል ዶል ልትሻበብ ለህላ ጻብኢት፣ ምስል ሐድረት ሓለት ሲያሰት ናይ አቅሊም እብ ለትጻበጠ ፈዛዐት ሲያሰት እንደ ትወቀለት እግል ንጋብሁ ወነአፍሽሉ መርሐለት ለትጠልባ ርሳለት ክምሰል ተ ሳደቀ ዲቡ። ታሪክ ኤሪትርያ ተእሪክ አጅያል ክምሰልቱ ለሐበረ አሰይድ ስምኦን፣ እሊ ሕሹም ተእሪክ እንደ ተዐቀበ፣ ዲብለ መጽእ ጅል እግል ልትዐዴ ፈዛዐት ወዶር ናይ ኩሉ መዋጥን እብ ዓመት ናይ ሸባብ ህዬ አግደ እግል ልትወቀል አትፋቀደ። አሰይድ ስምኦን ዲብ ደንጎበ፣ መጥመጦር ገብእ ለህለ በራምጅ ዐማር ወመጋብሀት ለትሐለፈ ንዳል ወለጀረ ጀራይም ክምሰልሁመ፣ ሕርየት እግል ትምጸእ ወእግል ትትሐፈዝ ለትዳፍዐ ዐውል ዶልከ መትዘካሩ፣ ዲብ ዐውቴለ ለአተላሌ ሄራር ምህም ክምሰልቱ አፍሀመ። እት አቅሊም ዐንሰበ እተ ሐልፈ 34 ሰነት እብ ለገብአ በራምጅ መትመዳድ ክዳማት ማይ ጽሩይ 72 ምእታይት ክምሰል በጽሐ መስኡል ፈርዕ ማይ አሰይድ ዘርኤ ወልደትንሳኤ ሐበረ። ሕኩመት አውለውየት እንደ ሀበት ትወድየ ለህሌት መባደረት ጅህድ ትሩድ ወጀዶት ማይ እብ ጅንስ ወመትመዳድ ክምሰል ዐበ እንደ ሸርሐ፣ እብ ቅወት ከህረበት ጀኔሬተር ጣቀት ጸሓይ ናይ እዴ መጫንግዒ ወእብ ስሒብ ለሸቄ 180 መሽሩዕ ሰበት ዳለ፣ ምን 272 ድጌ ለ210 መትናፈዐት ጋብአት ክምሰል ህሌ አፍሀመ። መጥመጦርለ ንዛም ሐዲስ ወጀዶት ማይ ናይለ አተዮት ወራታት ደማነት ወአተላላይ ናይለ ዐለ እግል ልትአከድመ ክምሰል ልትከደም ለሐበረ አሰይድ ዘርኤ፣ ሕፍዘት ማይ ወትርበት፣ ብንየት ከዛናት፣ አሽራም ወረህያታት፣ መትአታታይ ለትትበደል ጣቀት ክምሰልሁመ እዳረት ንዝም አርዛቅ ማይ እግል ትትአከድ ገሌ ምነ በራምጅ ክምሰልቱ ሸርሐ። አግዳ ወቀይና ሐል ለለአመጽእ ወረኪስ አትመቃርሖት ማይ እግል ለህሌ ጅህድ ውድየት ቱ ለቤለ አሰይድ ዘርኤ፣ ሀጎጋይ ጽበጥ ማይ ከርስ ደረጀት ጨወት እት ማይ፣ ድዒፈት እዳረት ማይ ክምሰልሁመ ኢመትከምከም ደገጊት ገሌ ምነ አግዳ መታክል ክምሰልቱ አፍሀመ። እት ደንጎበ ህዬ ተሚም ዲብ ሽቁል ለህለ መሻርዕ ማይ ሐሸላ ወመዓልዲ ወጀደዶት መሻርዕ ማይ ገርበት ወአረወተ ክምሰልሁመ መትአንባት ንዛም ሐዲስ ቀረቦት ማይ መራት ወስልጣኑክ ሽንድዋ በጉ ናይለ መጽእ በራምጅ ክምሰልቱ እንዴ ሐበረ፣ ሸዐብ ዲብ ጽብጠት ማይ ወመሻርዕ ማይ ወመሓፈዘት እግል ሊዴ፣ ምን አብድዮት ወኢራትዐት ገበይ መትነፋዕ እግል ልትሐፈዝ፣ ከራብ ዶል ሳድፍ ህዬ እብ ሸፋግ ዲብ ለትከሰ ጀህት እግል ለሐብር ፋነ። 12ይ መሀረጃን ደረሰ ኩልያት ዲብ ማይ ነፍሒ ትከሰተ። እግል ለጋንሕ ተፋሲል ለአክባር ምን ሳልሕ ጋማ። 12ይ መሀረጃን ደረሰ ኩልያት፣ ምህነትና እግል ሙጅተማዕና ሐንቴ ለትብል ስቅራት፣ ዮም 15 ማዮ ዲብ ኩልየት ዕሉም ማይ ነፍሒ ትከሰተት። እሊ አስክ ዮም 18 ለለአተላሌ መሀረጃን፣ እግል ብዝሔ ወውሕደት ለልትአመር ሙጅተማዕ ኤረትርየ ለወደ ዓዳት ወፈን፣ ጅግራታት ወዕፌ፣ አምር ለከስስ ጅግራ፣ ሰሚናራት ወህድግ ሕበር፣ ናይ አካዳሚ ምህዞታት፣ መቅደረት ደረሰ ለበርብር ነቲጀት ምህዞ ወስናዓት፣ ከምሰልሁመ ናይ ዓዳት ወዘበናይ ጅግረ ርያዳት ከምክም። ዲባ ውዘራእ ልትረከቦ ዲቦም ውቁላም ሰብ ሰልጠት ወጀብሀት፣ ከምሰልሁመ አዕዳእ ሰብ መቅደረት ኩልያት ለሐድረወ ዓደት መክሰቲ፣ መስኡለት መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወውቁል መአሰሳት ተዕሊም አሰይደ መንሱር እስማዒል ዲብ አስመዐተ ከሊመት፣ ለግደ ሀደፍ ናይ ምህዞ መቅደረት ወናይ አትዐገቦት አፍካር ሸባብ እግል ጠወሮት ደረሳ፣ ኖስ ኖሶም ተጃርብ እግል ልትባደሎ በክት እግል አጥፍሖት፣ ከምሰልሁመ ውሕደት ለለአተርድ ንየት መጃጋር እግል አስበቆት ከምቱ ሸርሐት። አሰይደ መንሱረ እንደ አትሌት ዲብሊ መሀረጃን ሐሰ ዕምድ ደረሰ ወአዕዳ ሙባሽር ሻርኮ ከም ህለው እት ተሐብር፣ ደረሰ ኩልያት ውሕደቶም ለለተርዶቡ፣ መቅደረቶም ወበቃዓቶም ለፈትሾ እቱ ወለቀድሞ በክት ለከስስ ሰበት ቱ እግል ለአተላሌ፣ ኩሎም ለከስሶም ጀሃት መስኡልየት እንደ ረፍዐው እግል ልክደሞ እቱ ትፋኔት። ዐሚድ ኩልየት ዕሉም ማይ ነፍሒ ፕሮፌሰር ገብራይ አስገዶም እብ እንክሩ፣ ነዘሞት መሀረጃን ወእሉ መስል ወራታት፣ ደረሰ ዲብ አካዳሚ ሌጠ እንዴ ኢልትከረዖ፣ ናይ ርያደት ወፈን መቅደረቶም ለፈርጎ እቱ ወለጠውሮ ምህም መጃል ከምቱ አትፋቀዳ። ለናይ መክሰተ ዓዳት ህዬ እብ ናይ ፈን ዕፌታት ናይረት ዐለት። ዲብ እስብዳልየት መርጀዕት አሮተ፣ እብ መዓወነት ኤረትርይን ወኢጣልይን ሰብ መቅደረት፣ ምን 3 ማዮ እት ቀበት 10 አምዕል እግል 25 ጅና ዐመልየት ልብ ገብአት። ዐመልየት ልብ ዲብ አጀኒት ዲብ ክልኤ ክምሰል ትትከፈል ለሐበረት በዐል መቅደረት ሕክምና ልብ አጀኒት ፕሮፌሰር ጽገሬዳ ገብረሂወት፣ ምስሎም ለልትከለቅ ወሐቆ ስስ ሰነት እብ ሰበብ ሕማም ለወዝ በህለት ሐናት ለጀረ ክምሰልቱ እንተ ሐበረት፣ ዋልዴን ዲብ መታብዐት ዓፍየት አጀኒቶም ሕሱራም እግል ልግብኦ አትፋቀደት። ኢጣልይን ሰብ መቅደረት ዐመልየት ልብ አጀኒት ፕሮፌሰር ብሩኖ ሁርዚ ወዶክተር ጋይዶ ጃን ባስቲያኒ እብ ጀህቶም፣ ምን ሰነት 2004 ኤረትርያ ዲብ ለትቀባብሎ ክዳማት እት ለህይቦ ክምሰል ጸንሐው እንደ አሸረ፣ መባደረት ምራድ ወመትሰበል ኤረትርይን ሐካይም መትዐጃቦም ሸርሐው። ዲብላ ዐመልየት ለሻረከው ዶክተር ዮሴፍ ተወልዴ ወዶክተር በየኔ አብርሃ ህዬ፣ ለዐመልየት ክምሰለት ለትጠልቡ ስዖታት እት ክል ምዕል እግል ክልኤ አው ሰለስ ጅና ክምሰል ገብእ እንደ ሐበረ፣ ለበርናምጅ ፍንጌ ኤረትርይን ወኢጣልይን ሰብ መቅደረት ተጃርቦም እግል ልትባደሎ ሴድያይ ክምሰልቱ አብርሀው። መመቅርሐ ሽቅል እስብዳልየት አሮተ አሰይድ ተወልዴ ዮሐንስ እተ ሀበየ ሐብሬ፣ እብሊ ሰኖታት ረይም እዱርት ለህሌት መዓወነት ኢጣልይን ወኤረትርይን ሰብ መቅደረት ዲብ ሰነት ክልኤ ዶል ለትገብእ ዐመልየት ልብ አጀኒት፣ ምን ለትፈናተ አካን ዐድነ ለመጽኦ አጀኒት ልትዓፈው ክምሰል ህለው ሐበረ። ሓይሳም መተቅብለትና፣ እስክ ለለትቀደማ አክባር ቀበት ዐድ ቱ ለዐላ፣ ዘዲብ አክባር ካርጅ እግል ንትዐዴ ቱ። ዕላቀት ደውለቱ ወሩስያ እብ ኩሉ ጀዋንባት ዝያድ ካልእ ወቅት ውስዕት ክምሰል ህሌት ርኢስ ቡርኪና ፋሶ ኢብራሂም ትራኦሬ ሐበረ። ርኢስ ትራኦሬ እተ ሐልፈያ ሌለት ምስል መርከዝ እዕላም ሩስያ ቱደይ ዲብለ ወደየ መቃበለት፣ ዕላቀት ክልኢተን ለደውለት እብ ፍንቱይ ዲብ መጃል ድፋዕ ወተዕሊም መትቀዳም ሰኒ ክምሰል አርአ ሐበረ። ርኢስ ቭላድሚር ፑቲን ወርኢስ ኢብራሂም ትራኦሬ እት ዮም 9 ማዮ ዲብ ሩስያ እትለ ወደዩ ህድግ፣ ዕላቀት ደውላቶም እግል ትተረድ ዲብለ ለለቀድር ቅደይ ክምሰል ሀድገው ልትአመር። ሩስያ፣ አምን ቡርኪና ፋሶ እግል ልትደመን ለለትሐዘ ሰዳየት ትወዴ ክምሰል ጸንሐት ወክምሰል ተአተላልዩ ርኢስ ፑቲን ዲብለ ህድግ እብ ድግማን ዋድሐ። ሩስያ እግል ቡርኪና ፋሶ ሌጠ እንዴ ገብእ፣ ማሊ ወኒጀር ለልትረከበ ዲበን ድወል ብዕዳት መንጠቀት ምውዳቅ ጸሓይ አፍሪቅያመ እለ ለትሸብህ ሰዳየት ትወዴ ክምሰል ህሌት ልትሐበር። እትላ ሰነት እላ፣ ዐቦት እቅትሳድ ድወል አዕዳእ መትሰዳዳይ እቅትሳድ አስያ ፓስፊክ በህለት ኦፔክ፣ እብ 0.7 ምእታይት እግል ለሀጎገ ክምሰል ቀድር ትሕቡር ህላ። ወካይለ ድወል ዮም 15 ማዩ ዲብ ግብለት ኩርያ ዲብለ ወደው ህድግ፣ ዐቦት እቅትሳድላ ሙነዘመት እግል ትንቀስ ክምሰል ቀድር ጌመመው። እብ አሳስላ ጌማም፣ እተ ሐልፈ ሰነት 3.3 ምእታይት ለዐለ ዐቦት እቅትሳድ ኦፔክ፣ እተ እለ ሰነት ጎነ ዲብ 2.6 ምእታይት ክምሰል ልትደሬ ተአመረ። ድወል አዕዳእ ለሙነዘመት ሰነት 2024 ዝያድ 33 ትሪልዮን ዶላር ለትባጽሕ መባደለት ተጃረት ክምሰል ወደያ ተቃሪር ለአሽር። እሊ ክእነ ዲብ እንቱ፣ ድወል አዕዳእ ሽራካተን እንደ አተረደያ መባደለት ተጃረት እግል ልወቀለ ክምሰልቱ ሕቡራት ህለየ። ሰነት 1989 ለተአሰሳ መትሰዳዳይ እቅትሳድ አስያ ፓስፊክ በህለት ኦፔክ፣ አሜሪካ ወቻይና ለልትረከበ ዲበን 21 ድወል አዕዳእ ለከምከማ ቱ። ሕኩመት ጅምሁርየት ግብለት አፍሪቅያ፣ ፍንገ ደውለተ ወአሜሪካ ክልቅት ለህሌት ኢመፋህመት ዲፕሎማሲ እብ ህድግ ሐል እግል ልርከብ መብዳእ ክምሰል ነስእ ሕብርት ህሌት። ክም ክፋል ናይላ መብዳእ፣ ርኢስ ሲሪል ራማፎሳ ለትመጽእ ሳምን ምስል ርኢስ ዶናልድ ትራምፕ እግል ልህደግ ዲብ አሜሪካ ጀውለት እግል ሊዴ ስታት ክምሰል ሀላ ለሕኩመት ሻርሐት ህሌት። አምሪካ፣ ዲብ ውላድ አፍሪቅያ ላቶም ጸዓዲ ፈናታይ ትወዴ ክምሰል ህሌት፣ እተ ሐልፈ ማርስ ሸክወተ ሐቆ ለቀደመት፣ ለሸክወት ለረፍደት ሕኩመት ግብለት አፍሪቅያ፣ ዲብ ቅደይ ከርስ ዐደ እዲሃ ምን ለአወሾት እግል ትትጀመል ክምሰል ተሐሰበት ህዬ ልትዘከር። ርኢስ ሲሪል ራማፎዛ፣ ለሸክወት ፍንጌ መዋጥኒን ለኢለአትሐዜ ፈናታይ ወፍንጌር እግል ልትከለቅ ለአመመት ክምሰልተ እንዴ ሐበረ፣ እተ ዶሉ ራፍዱ ቱ። አምሪካ፣ እግል ሕኩመት ግብለት አፍሪቅያ ዲብ ቀድየት አራዲ ሐርስ እብላ ትተብዑ ቃኑን ሸክወተ ሐቆ ለቀደመት፣ ዲብለ ደውለት ትወድያ ለጸንሐት ሰዳየት እቅትሳድ ክምሰል ተአዝም ምነ፣ ምን ሰልፍ ናይ እለ ሰነት ጎነ ሕብርት ክምሰል ዐለት ልትዘከር። ምስለ ኢመፋሀመት ዲፕሎማስየት እብ ለትጻበጠ፣ አምሪካ እግል ሰፊር ግብለት አፍሪቅያ ክምሰል ዳገነትመ ልትዘከር። ጀውለት ርኢስ ሲሪል ራማፎዛ፣ እስክ አምሪካ ለከልቁ ለህለ ፈርግ እግል ልጭበብ ዶር ኢጃቢ እግል ለአግዴ ልሰእ ምኑ። ከገድም ሓይሳም ሙተቅብለትና፣ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። እት አቅሊም ግብለት በራምጅ ዒድ ሕርየት እስክ 25 ማዮ ክምሰል አተላለ ተሐበረ። ዲብ ባጽዕ፣ እብ መናሰበት ዒድ ሕርየት እግል ደራሰ ወዴሽ ሰሚናራት ገብአ። 12ይ መህረጃን ደረሰ ኩልያት ዲብ ማይ ነፍሒ ትከሰተ። ምን አክባር ካርጅ፣ ቡርኪና ፋሶ ወሩስያ ዕላቀተን ትትወሰዕ ህሌት። ሙነዘመት ኦፔክ ዐቦት እቅትሳዳ ለሀጎገ ክምሰል ሀለ ተሐበረ። ግብለት አፍሪቅያ ምስል አምሪከ ለህሌት እግለ ኢመፋሀመት ሐል እግል ትርከብ መባደለት ክምሰል ነስእ ተሐበረት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልዮም ለዐልነ አክባር ዲብ እሊ ታም ሀላ፣ ወደሐን መይወው።